ໃນຊີວິດນີ້ຈົດຈຳສອງຄົນນີ້ໃຫ້ດີ. ຄົນແລກກໍຄືຄົນທີ່ບໍ່ສົນໃຈເຈົ້າ, ຢູ່ຊື່ໆຍາມເຈົ້າມີບັນຫາ. ຄົນຕໍ່ມາກໍຄືຄົນທີ່ຢູ່ຄຽງຂ້າງເຈົ້າ, ບໍ່ໜີໄປໃສ, ຕໍ່ໃຫ້ເຈົ້າບໍ່ເຫຼືອຜູ້ໃດ. ຈື່ໄວ້ເດີ້, ຍາມມັ່ງມີມັນມີແຕ່ຄົນຢາກເຂົ້າຫາ, ຢາກຢູ່ໃກ້. ແຕ່ພໍເຮົາຕົກອັບ, ຊິໄດ້ຮູ້ວ່າຜູ້ໃດເປັນມິດແທ້. ວິທີເອົາຕົວລອດໃນສັງຄົມທີ່ເຫັນແກ່ໂຕກໍຄື ຢ່າໃຫ້ໃຈເກີນເຫດ. ຄົນເຫັນແກ່ໂຕໄດ້ໃຈຍາມເຮົາຍອມເກີນໄປ. ຢ່າເຊື່ອຄຳຫວານ, ຄົນພວກນີ້ມັກເວົ້າດີແຕ່ເຮັດຕົງກັນຂ້າມຕົວະ. ເວົ້າຢ່າງໜຶ່ງເຮັດຢ່າງໜຶ່ງ. ໃຫ້ເທົ່າທີ່ໄຫວ, ບໍ່ແມ່ນໃຫ້ຈົນເຈົ້າຂອງພັງ. ຮູ້ທັນຄົນແບບບໍ່ຕ້ອງປະກາດໃຫ້ໃຜຮູ້. ເບິ່ງນິໄສຫຼາຍກວ່າຄຳເວົ້າ. ຢ່າຝາກຄວາມຫວັງໄວ້ກັບໃຜ. ຫັດຢືນດ້ວຍຂາເຈົ້າຂອງໄວ້ປອດໄພທີ່ສຸດ. ຖ້າພໍ້ໃຜເລີ່ມເອົາປຽບໃຫ້ຖອຍທັນທີ, ຢ່າຖ້າໃຫ້ເຂົາຢຽບຊ້ຳ. ຢ່າພະຍາຍາມອະທິບາຍເຈົ້າຂອງກັບຄົນທີ່ບໍ່ເຄີຍທຳຄວາມເຂົ້າໃຈກັບເຮົາ. ເກັບພະລັງງານໄວ້ໃຊ້ກັບຄົນທີ່ຈິງໃຈກັບເຮົາທໍ່ນັ້ນ. ຢ່າໃຫ້ໃຜເຂົ້າມາຄວບຄຸມຊີວິດດ້ວຍຄຳວ່າ ຊ່ອຍແດ່. ຈື່ໄວ້ເດີ້, ຄົນເຫັນແກ່ໂຕບໍ່ເຄີຍສຳນຶກຜິດ, ແຕ່ເຮົາຕ້ອງຮູ້ຈັກປົກປ້ອງເຈົ້າຂອງໃຫ້ເປັນ. ຂໍ້ດີຂອງການຖືກຫັກຫຼັງ, ເຮົາຊິໄດ້ລະວັງໂຕຫຼາຍຂຶ້ນ. ຂໍ້ດີຂອງການຖືກຫຼອກ, ເຮົາຊິໄດ້ເຂົ້າໃຈຄຳເຕືອນຂອງຄົນລອບຂ້າງ, ຊິໃຈກວ້າງ, ຮັບຟັງຄວາມຫວັງດີຂອງເຂົາ. ຂໍ້ດີຂອງການຜິດຫວັງ, ເຮັດອີ່ຫຍັງເທື່ອຕໍ່ໄປໃຫ້ເຜື່ອໃຈຫຼາຍຂຶ້ນ. ຂໍ້ດີຂອງການມີທຸກ, ເຮົາຊິໄດ້ຮູ້ວິທີຫຼຸດພົ້ນ, ຫາຄວາມສຸກໃສ່ໂຕ. ຂໍ້ດີຂອງການພ່າຍແພ້, ເຮົາຊິໄດ້ຕຽມພ້ອມຫຼາຍຂຶ້ນກວ່າເກົ່າ. ຂໍ້ດີຂອງບັນຫາ, ຊ່ອຍເຮົາຫາທາງອອກ ແລະ ໃຊ້ຄວາມຮູ້ໃຫ້ເກີດປະໂຫຍດ. ຂໍ້ດີຂອງການຢູ່ຢ່າງໂດດດ່ຽວ, ເຮົາຊິເຫັນໃຈເຈົ້າຂອງ, ມີຈິດໃຈເຂັ້ມແຂງ. ຂໍ້ດີຂອງຄວາມຈົນ, ເຮົາໄດ້ອົດທົນ, ໄດ້ພາກພຽນພະຍາຍາມ. ຄວາມຈົນເຮັດໃຫ້ເຮົາເຫັນຄົນຈິງໃຈ, ແລ້ວກໍໄດ້ເຫັນວ່າໃຜຢູ່ກັບເຮົາ, ໃຜຍ່າງໜີຈາກໄປ. ຂໍ້ດີຂອງການເຈັບໄຂ້ໄດ້ປ່ວຍ, ເຮົາຊິໄດ້ຫັນມາດູແລສຸຂະພາບເຈົ້າຂອງດີຂຶ້ນ. ຂໍ້ດີຂອງການພໍ້ວິກິດຊີວິດ, ເຮົາຊິໄດ້ເຫັນຄວາມເປັນອະນິດຈັງ, ບໍ່ທ່ຽງແທ້, ເຫັນຄວາມບໍ່ແນ່ນອນທີ່ເກີດຂຶ້ນກັບຊີວິດຄັບ. ຄົນທີ່ໃຊ້ເງິນແບບລະວັງໂຕ, ເຂົາບໍ່ໄດ້ຢ້ານເສຍເງິນດອກ, ແຕ່ເຂົາຈື່ໄດ້ດີວ່າຕອນເບິດເງິນແລ້ວມັນເຈັບປານໃດ. ເຂົາຮູ້ວ່າເງິນບໍ່ແມ່ນສູ່ຢ່າງໃນຊີວິດ, ແຕ່ກໍຮູ້ຄືກັນວ່າຂາດມັນບໍ່ໄດ້, ຊີວິດບໍ່ງ່າຍເລີຍ. ເຂົາເຄີຍຜ່ານມື້ທີ່ເຄີຍນັບຫຼຽນຊື້ເຂົ້າ, ເຂົາເຄີຍເລືອກຄວາມຈຳເປັນແທນຄວາມຢາກໄດ້, ເຄີຍເສຍໂອກາດດີໆ ເພາະວ່າບໍ່ມີເງິນ. ຄົນແບບນີ້ເລີຍບໍ່ໄດ້ໃຊ້ອາລົມ, ແຕ່ໃຊ້ສະຕິເປັນຫຼັກ. ເຂົາບໍ່ອວດ, ບໍ່ແຂ່ງ, ບໍ່ປຽບທຽບ, ເພາະຮູ້ວ່າຄວາມສຸກບໍ່ໄດ້ຢູ່ທີ່ການມີຫຼາຍກວ່າໃຜ, ແຕ່ຢູ່ທີ່ການໃຊ້ໃຫ້ພໍດີ ແລ້ວກໍເຫຼືອໃຊ້ມື້ອື່ນ. ເຂົາອາດເບິ່ງທຳມະດາໃນສາຍຕາຄົນອື່ນ, ແຕ່ໃນຄວາມລຽບງ່າຍເຕັມໄປດ້ວຍພູມຄຸ້ມກັນຊີວິດ. ນັ້ນລະຄືຄົນສະຫຼາດໃຊ້ເງິນຂອງແທ້.